ສະບາຍດີ ສະບາຍດີ ສະຫວັດດີພີ່ໆ FC ເບິດທຸກຄົນເດີ. ສະບາຍດີກັນຕອນແລງທຸກຄົນ. ຕອນທີ່ຖ່າຍຄລິບວິດີໂອນີ້ຢູ່ກໍຄືຕອນ 6 ໂມງແລງເນາະທຸກຄົນເນາະ. ແລະພີ່ໆ FC ຮັບຊົມຄລິບວິດີໂອນີ້ກັນຕອນຈັກໂມງ ຄອມເມັນບອກນ້ອງລີແດ່ເດີເນາະ. ເລື່ອງລາວຂອງຄລິບນີ້ກໍຊິພາທຸກຄົນມາເບິ່ງຄລິບຕະຫຼົກຊວນຫົວທຸກຄົນ ຄາຍຄຽດເນາະ ດັງແຮງຢູ່ຕິກຕັອກນະຕອນນີ້ເນາະ. ແຕ່ລະຄລິບກໍຄື 1 ລ້ານວິວ 2 ລ້ານວິວ 5 ລ້ານວິວເນາະທຸກຄົນເນາະ. ກ່ອນທີ່ຊິເອົາຄລິບນີ້ມານຳສະເໜີ ກໍຄືນ້ອງລີເອງຮູ້ສຶກບໍ່ສະບາຍໃຈຈັ່ງໃດກໍບໍ່ຮູ້ເນາະ ມື້ນີ້ຫຼັງຈາກທີ່ໄປຮຽນມາ. ກ່ອນທີ່ຈະໄປເບິ່ງຄລິບເນາະ ນ້ອງລີເອງຂໍມາບົ່ນເລື່ອງຂອງຕົວເອງໃຫ້ຟັງແດ່ເນາະທຸກຄົນ ເພາະວ່າເພື່ອພີ່ໆ FC ມີວິທີແກ້ເນາະ ເພາະວ່າເຊື່ອວ່າທຸກຄົນທີ່ໄດ້ມາເຫັນຄລິບວິດີໂອນີ້ໜ້າຈະມີປະສົບການຫຼາຍກວ່ານ້ອງລີຊີ້ນະເນາະ. ມື້ນີ້ຫັ້ນນະທຸກຄົນ ເຮັດໃຫ້ນ້ອງລີເອງຮູ້ໄດ້ເລີຍວ່າຕົວເອງເປັນຄົນທີ່ບໍ່ລອບຄອບສຸດໆເລີຍເນາະ. ຄືຢູ່ໂຮງຮຽນຫັ້ນນະ ຄືເປັນຫຼາຍເທື່ອແລ້ວເດ້ເນາະ ແລ້ວນ້ອງລີເອງກະພະຍາຍາມແກ້ ແຕ່ມັນແກ້ບໍ່ຕົກຫັ້ນນະທຸກຄົນ. ຄືມື້ນີ້ຢູ່ໂຮງຮຽນເນາະ ເພິ່ນມີຄວິດເນາະທຸກຄົນ ຫຼືວ່າກວດກາເນາະ ບໍ່ແນ່ໃຈວ່າພາສາໄທຫັ້ນເພິ່ນເອີ້ນວ່າອີ່ຫຍັງເນາະທຸກຄົນ. ກໍຄືເຮັດປະມານວ່າຮຽນມາແລ້ວເນາະ ກະຊິມີການມາທົດສອບວ່າເຮົາໄດ້ບໍ່ຊີ້ນະ ແລະການທົດສອບນັ້ນກະຊິເອົາຄະແນນຈັ່ງຊີ້ນະທຸກຄົນເນາະ. ແລ້ວຄືສິ່ງນັ້ນທີ່ອອກຄວິດໃນມື້ນີ້ທຸກຄົນ ເປັນສິ່ງທີ່ນ້ອງລີເອງຮູ້ແລ້ວກະເຂົ້າໃຈແຮງໆເລີຍແຫຼະ ເພາະວ່າກ່ອນທີ່ຊິໄປຄວິດເນາະ ນ້ອງລີເອງອ່ານໜັງສືຕັ້ງແຕ່ເລີກຮຽນມາຈົນ 9 ໂມງ 10 ໂມງກາງຄືນຊີ້ນະ ສາເຫດທີ່ນ້ອງລີເອງບໍ່ໄດ້ລົງຄລິບຊ່ວງນີ້ເນາະ. ແລ້ວພໍໄປເຮັດຕົວຈິງຈັ່ງຊີ້ນະທຸກຄົນ ນ້ອງລີເອງຫັ້ນລືມເບິ່ງຫົວຂໍ້ໂຕທີ່ເພິ່ນໃຫ້ເຮັດທຸກຄົນ. ອັນນີ້ຄືເປັນສິ່ງທີ່ນ້ອງລີເອງບໍ່ລອບຄອບເລີຍເນາະ. ມີຢູ່ຂໍ້ໜຶ່ງທີ່ນ້ອງລີເອງບໍ່ໄດ້ເບິ່ງຫົວຂໍ້ ໂອ້ຍ ນ້ອງລີເອງບໍ່ໄດ້ເບິ່ງຫົວຂໍ້ ແລ້ວເຮັດໃຫ້ຂໍ້ນັ້ນຫັ້ນນະ ນ້ອງລີເອງເຮັດຜິດທັງເບິດເລີຍເນາະ. ເຮັດຜິດທັງເບິດເລີຍ ດ້ວຍຄວາມທີ່ບໍ່ໄດ້ເບິ່ງຫົວຂໍ້ ແລ້ວເຮັດໄປຊື່ໆຈັ່ງຊີ້ນະທຸກຄົນ. ມັນຄືແບບໃຈລອຍຫັ້ນນະ ແລ້ວເຮັດໄປຊື່ໆຈັ່ງຊີ້ນະທຸກຄົນເນາະ. ອັນນີ້ຄືຂໍ້ເສຍຂອງນ້ອງລີທຸກຄົນ. ຜູ້ໃດທີ່ຮູ້ວິທີແກ້ກະສາມາດຄອມເມັນບອກໄດ້ເນາະທຸກຄົນເນາະ. ກະມັນຊິມີຢູ່ສາມຂໍ້ໃຫຍ່ຫຼັກໆເນາະ ສຳລັບສອງຂໍ້ກໍຄືເຮັດໄດ້ໝົດ ຖືກເບິດເລີຍ. ແລ້ວຂໍ້ທີ່ນ້ອງລີເອງບໍ່ລອບຄອບກໍຄືຂໍ້ທີໜຶ່ງເນາະ ຂໍ້ທີໜຶ່ງໃຫຍ່ໆ ແລ້ວກໍຊິມີຂໍ້ຍ່ອຍສາມຂໍ້ຈັ່ງຊີ້ ເອີຍ ຫ້າຂໍ້ ກໍຄືຜິດທັງເບິດຫ້າຂໍ້ເລີຍ. ທັງໆທີ່ຂໍ້ນັ້ນນ້ອງລີເອງເປັນຂໍ້ທີ່ຝຶກ ແລ້ວກະຊ້ອມ ແລ້ວກະເຂົ້າໃຈທີ່ສຸດຫັ້ນນະທຸກຄົນ ກັບພາດທີ່ສຸດເລີຍເນາະ. ອັນນີ້ຜູ້ໃດຮູ້ກະຊ່ວຍບອກນ້ອງລີແດ່ທຸກຄົນ ເພາະວ່າມັນເຮັດໃຫ້ນ້ອງລີເອງໜອຍໝົດມື້ເລີຍມື້ນີ້ ວ່າເປັນຫຍັງຕົວເອງຄືບໍ່ລອບຄອບໄດ້ຂະໜາດນີ້ຈັ່ງຊີ້ນະທຸກຄົນເນາະ. ເພາະວ່າຢ້ານມັນຊິມີຜົນ ແລ້ວກະຊິເປັນອີກຕອນທີ່ເສັງໄຟນໍໃຫຍ່ໆຈັ່ງຊີ້ນະທຸກຄົນ. ຖ້າເປັນອີກກໍຄືແບບສາມາດເຮັດໃຫ້ຕ້ອງໄດ້ຮຽນຄືນໄດ້ເລີຍຊີ້ນະເນາະ. ຜູ້ໃດຮູ້ວິທີແກ້ກະຄອມເມັນບອກໄດ້ແດ່ເດີທຸກຄົນເນາະ. ໂອເຄ ໄປ ດຽວເຮົາໄປເບິ່ງຄລິບຄາຍຄຽດກັນທຸກຄົນ ທີ່ນ້ອງລີເອງລວບລວມມາໃຫ້ໃນມື້ນີ້ເນາະ. ມາ ດຽວເຮົາມາເບິ່ງຄລິບທຳອິດກັນທຸກຄົນ. ອັນນີ້ຄືເຫດການຈິງເກີດຂຶ້ນແທ້ໆຢູ່ໃນປະເທດໄທທຸກຄົນ. ກໍຄືໂຮງຮຽນແຫ່ງນີ້ເນາະ ບໍ່ແນ່ໃຈວ່າຢູ່ພາກໃດເນາະ ນ້ຳຖ້ວມທຸກຄົນ ແຕ່ວ່ານັກຮຽນທຸກຄົນຍັງຄົງຕ້ອງໄດ້ມາຮຽນ ແລ້ວກະນັ່ງສອບເນາະທຸກຄົນເນາະ. ເປັນປະມານນີ້ເລີຍເນາະ ຫຼືວ່າເຫດການນີ້ອາດຈະກຳລັງນັ່ງຮຽນຢູ່ ແລະນ້ຳໄຫຼເຂົ້າມາບໍ ອັນນີ້ກະບໍ່ແນ່ໃຈເນາະ ເພາະວ່າເພິ່ນບໍ່ໄດ້ໃຫ້ຂໍ້ມູນລະອຽດເນາະທຸກຄົນເນາະ. ນັກຮຽນກະຍັງຄົງຕ້ອງໄດ້ຮຽນປົກກະຕິເນາະທຸກຄົນ. ນີ້ ແລ້ວຄລິບນີ້ທຸກຄົນ ເປັນຄລິບທີ່ນ້ອງລີເອງຄິດບໍ່ເຖິງເລີຍວ່າເພິ່ນຊິເຮັດແນວນີ້ເນາະ. ເມື່ອນ້ຳຖ້ວມໂຮງຮຽນ ຄົນອື່ນອາດຈະປຽກ ແຕ່ຄົນນີ້ອາດຈະຍາງນາເນາະທຸກຄົນ. ໃຊ້ຕັ່ງເນາະໃນການຍ່າງເພື່ອບໍ່ໃຫ້ເທົ້າປຽກເນາະທຸກຄົນ. ແມ່ນ ຖ້າຫາກສະໄໝຮຽນຈັ່ງຊີ້ເປັນ ຖ້າລອງເທົ້າປຽກນີ້ນະ ເປັນອີ່ຫຍັງທີ່ໜ້າລຳຄານສຸດໆເລີຍເນາະທຸກຄົນເນາະ. ນີ້ ຕອນສອບພໍທົນ ຕອນກັບພໍເລີຍ ວ່າຊັ້ນທຸກຄົນ. ອັນນີ້ກໍຄືຕໍ່ຈາກຄລິບທີ່ແລ້ວເນາະ ຫຼັງຈາກທີ່ສອບເສັດແລ້ວເພິ່ນກະຊິພາກັນກັບ ທຸກຄົນກະກັບໂດຍວິທີນີ້ເນາະ. ນ້ຳไม่ถึงคอ ผอ.ไม่สั่งปิด คลิปไวรัลที่ผู้ใช้ติ๊กต็อกโพสต์แสดງให้เห็นนักเรียนระดับชั้นมัธยมปลาย กำลังนั่งสอบในห้องเรียน แต่ฝนตกหนักมากจนน้ำไหลเข้ามาในห้องเรียน โอ้ แต่การสอบยังคงดำเนินต่อไป ทำให้เหล่านักเรียนต้องนั่งสอบท่ามกลางน้ำท่วม เมื่อน้ำเอ่อเข้ามาเรื่อยๆ เด็กต้องยกเท้าขึ้นสู้ชีวิตในการสอบมากๆ อย่างไรก็ตาม ตอนสอบว่าลำบากแล้ว ขากลับบ้านลำบากกว่า เด็กๆ ต้องนำเก้าอี้มาเรียงต่อกัน เป็นສະພານເດີນອອກຈາກຫ້ອງຮຽນ ເນາະ. ຄວາມຈິງກໍຄື ຄລິບໄວຣັລທີ່ຜູ້ໃຊ້ຕິກຕັອກໂພສ ນັ່ງຮຽນຢູ່ເນາະ ແລ້ວຝົນມາ ນ້ຳໄຫຼເຂົ້າມາເນາະທຸກຄົນ. ຄລິບນີ້ຄືສິ່ງທີ່ນ້ອງລີເອງຢາກນຳສະເໜີສຸດໆເລີຍທຸກຄົນ. ໂອ້ຍ ເໜື່ອຍແລ້ວ ຝາກອັນໄປຄຸຍກັບຄົນອື່ນເຖີ ເປັນການເວົ້າແຕ່ລະພາສາເນາະທຸກຄົນເນາະ ໜຶ່ງໃນນັ້ນມີພາສາລາວນຳ. ຝາກອັນຈັ່ງໄປຄຸຍກັບຄົນອື່ນເຖີ ນ້ອງພອຍເມື່ອຍແລ້ວ ເອື້ອຍຝາກອັນໄປຄຸຍກັບຄົນອື່ນເຖີ ໂດຍ ພໍ່ເໜື່ອຍແລ້ວ ຝາກອັນໄປຄຸຍກັບຄົນອື່ນເຖີ ພອຍເໜື່ອຍແລ້ວ ຝາກອັນໄປຄຸຍກັບຄົນອື່ນເຖີລາ ພອຍເໜື່ອຍແລ້ວ ຝາກອັນໄປຄຸຍກັບຄົນອື່ນເຖີ ພໍ່ອີມິນ ທຳໄມແກໄມ່ຍິ້ມເລີຍວະ? ໂອ້ຍ ຊິບາ ອີມິນ ທຳໄມແກໄມ່ຍິ້ມເລີຍວະ? ອີມິນໂຕ ທຳໄມແກໄມ່ຍິ້ມເລີຍວະ? ອີມິນ ທຳໄມແກໄມ່ຍິ້ມເລີຍວະ? ອີມິນ ທຳໄມແກໄມ່ຍິ້ມໃຫຍ່ວະ? ອີມິນ ເປັນຫຍັງເອີຍຄືບໍ່ຍິ້ມເລີຍວະ? ໂດຍ ໂດຍ ອີມິນ ທຳໄມແກໄມ່ຍິ້ມເລີຍວະ? ລີອູລິນມຸນ ລາມທຸມໄລມຸຍແລກູໄລມຸຍລິມຍຸມເລີຍລາວູ ອີ ພາສາລາວເປັນອີ່ຫຍັງທີ່ເພິ່ນເວົ້າແລ້ວໜ້າຮັກຂະໜາດເລີຍທຸກຄົນ. ມາຕໍ່ຄລິບຕໍ່ໄປກັນເລີຍເດີທຸກຄົນເດີເນາະ. ອັນນີ້ບໍ່ແນ່ໃຈວ່າທຸກຄົນເຫັນຜ່ານຫູຜ່ານຕາກັນມາແດ່ລະບໍ່ເນາະ ແຕ່ວ່ານ້ອງລີເອງຢາກເອົາມາໃຫ້ເບິ່ງ. ກັດແລ້ວຟິນ ກິນແລ້ວຫອມ. ກັດແລ້ວຟິນ ກິນແລ້ວຫອມ. ກັດແລ້ວຟິນ ກິນແລ້ວໄຫ້ ໄຫ້. ກັດແລ້ວຟິນ ກິນແລ້ວຫອມ. ແລ້ວອັນນີ້ນະດັງແຮງຢູ່ລາວທຸກຄົນ ເພາະວ່າເພິ່ນເວົ້າພາສາລາວນຳເນາະ ແລ້ວລົງທ້າຍດ້ວຍຄຳວ່າໂດຍທຸກຄລິບເລີຍ. ແລ້ວຟິນ ກິນແລ້ວ ສະເປນນະຄະ ໄມ່ໃຊ່ອີສານ. ພີ່ນ້ອງ ກັດແລ້ວຟິນ ກິນແລ້ວຫອມ ໂດຍ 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 ແຊບບໍ່? ແຊບແລ້ວເອງນະ ໃຈฉันก็ยังอยู่ที่นี่ ປາຮ້າດຽວທີ່ฉัນນຶກເຖິງ. One bite will make you fly, bro. Oh my god. I want to try this. ແຕ່ສຸດທ້າຍ ທີ່ໜຶ່ງໃນໃຈກໍຍັງຄົງເປັນອອຣິຈິນັລ ແລະ ນ້ຳປາຮ້າ. Cheers. ຊອບກົດໄລ ໃຊ່ກົດແຊ ໄມ່ຊອບໄມ່ແຄ ຢ່າດູນະຄະ. ຊອບກົດໄລ ໃຊ່ກົດແຊ ໄມ່ຊອບໄມ່ແຄ ຢ່າດູເຊ່ນະຄະ. ຊອບກົດໄລ ໃຊ່ກົດແຊ ໄມ່ຊອບໄມ່ແຄ ຢ່າດູນະຄະ. ມັກກົດໄລ ແມ່ນກົດແຊ ບໍ່ມັກບໍ່ແຄ ຢ່າເບິ່ງເດີ ໂດຍ. ຊອບກົດໄລ ໃຊ່ກົດແຊ ໄມ່ຊອບໄມ່ແຄ ຢ່າດູບັງເດີ. ມັກກົດໄລ ໃສ່ກົດແຊ ບໍ່ມັກບໍ່ແຄ ຢ່າເບິ່ງເດີເອື້ອຍ. ຊອບກໍກົດໄລ ແມ່ນກໍກົດແຊ ບໍ່ຊອບບໍ່ເປັນຫຍັງເນີ ບໍ່ໄດ້ແຄ ຢ່າມາພໍ້ເນີເຈົ້າ. ຊອບກົດໄລ ໃຊ່ກົດແຊ ໄມ່ຊອບໄມ່ແຄ ຢ່າແຫຼຕາ ເບີນ້ອງ. ພໍ່ແທ້ໆຂອງກິບຄືປ້າເອງ. ພໍ່ແທ້ໆຂອງກິບຄືປ້າເອງເດສ. ພໍ່ແທ້ໆຂອງກິບຄືປ້າເອງ. ໂດຍ ໂອເຄ ໄດ້ແຫຼະ. ເປັນຈັ່ງໃດກັນແດ່ພີ່ໆ FC ຫຼັງຈາກທີ່ໄດ້ເຫັນຄລິບວິດີໂອນີ້ແລ້ວຕັ້ງແຕ່ຕົ້ນຈົນຈົບເນາະທຸກຄົນເນາະ ກະຄືຖ້າຜູ້ໃດຢາກໄປຕິດຕາມເພິ່ນຢູ່ຕິກຕັອກເນາະ ຖ້າຜູ້ໃດຫຼິ້ນຕິກຕັອກກະບໍ່ແນ່ໃຈວ່າເຫັນຜ່ານຫູຜ່ານຕາກັນແດ່ລະບໍ່ເນາະ ແຕ່ວ່ານ້ອງລີເອງຫັ້ນນະຕິດຕາມເພິ່ນຢູ່ເນາະທຸກຄົນເນາະ ຊື່ຊ່ອງເພິ່ນວ່າ ວິບແວັບວັບ ທຸກຄົນພິມເປັນພາສາໄທໄດ້ເລີຍເນາະ ຊິຂຶ້ນມາເລີຍເນາະ ຊຶ່ງນ້ອງລີເອງບໍ່ແນ່ໃຈວ່າທຸກຄົນມັກບໍ່ເນາະ ແຕ່ວ່ານ້ອງລີເອງຫັ້ນເຫັນຜ່ານໆມາຫຼາຍຄລິບເຕີບລະເນາະ ຫາກະຊິໄດ້ເອົາມາລວບລວມມາ ແລ້ວກະເອົາມາໃຫ້ທຸກຄົນໄດ້ເບິ່ງນຳກັນເນາະ ເພາະວ່າຮູ້ສຶກວ່າເວລາເພິ່ນເວົ້າພາສາລາວຫັ້ນນະ ຮູ້ສຶກວ່າໜ້າຮັກດີເນາະທຸກຄົນເນາະ ແລ້ວໄປເບິ່ງຄອມເມັນເນາະ ຄົນລາວມາແບບ ຄົນລາວມາພິມຄຳວ່າໂດຍຢູ່ໃນຄລິບນັ້ນໆຫັ້ນນະ ຫຼາຍແຮງເນາະທຸກຄົນເນາະ ບອກເລີຍວ່າຖືກອົກຖືກໃຈຄົນລາວຫຼາຍແຮງເນາະ ແລ້ວຫຼາຍຄົນກໍສົງໄສວ່າໂດຍຫັ້ນຄືອີ່ຫຍັງໃນພາສາລາວເນາະ ເພາະວ່າຢູ່ໃນຄອມເມັນຫັ້ນຄົນໄທເພິ່ນມາຄອມເມັນຖາມເນາະວ່າໂດຍຫັ້ນຄືອີ່ຫຍັງເນາະ ເພາະວ່າຄລິບນັ້ນທີ່ເພິ່ນເວົ້າໄປ ເປັນຕອນພາສາລາວຫັ້ນນະ ເພິ່ນຊິລົງທ້າຍດ້ວຍຄຳວ່າໂດຍຈັ່ງຊີ້ຕະຫຼອດເນາະ ໂດຍໃນພາສາລາວກໍຄືຖ້າທຽບໃສ່ພາສາໄທກໍຄືຄັບ ຫຼື ຄ່ະເນາະທຸກຄົນເນາະ ປະມານນັ້ນເລີຍ ຄືຈັ່ງມີຄົນມາຖາມເຮົາ ເຮົາກໍຊິຕອບວ່າໂດຍ ແມ່ນ ອີ່ຫຍັງປະມານນັ້ນເນາະທຸກຄົນເນາະ ຊິບໍ່ມີຄຳລົງທ້າຍດ້ວຍວ່າຄັບກັບຄ່ະ ຄືຈັ່ງພາສາໄທເດີທຸກຄົນເນາະ ແລ້ວນ້ອງລີເອງເຫັນຫຼາຍໆຄົນບອກວ່າ ມັນຟັງເບິ່ງແລ້ວຄືຈັ່ງຮ້ວນໆແນວໃດບຸລະເນາະ ກະນ້ອງລີເອງກໍບໍ່ແນ່ໃຈຄືກັນເນາະທຸກຄົນວ່າເວລາຄົນອື່ນຟັງເປັນຈັ່ງໃດເນາະ ແຕ່ວ່າຄຳວ່າໂດຍໃນພາສາລາວກໍຄືເປັນຄຳທີ່ສຸພາບທີ່ສຸດແລ້ວເນາະທຸກຄົນ ແມ່ນລະເນາະ ດຽວຊິມາອ່ານຄອມເມັນໃນຄລິບນັ້ນໆໃຫ້ຟັງເນາະ ແລ້ວພາສາໄທລົງທ້າຍດ້ວຍຄຳວ່າຄັບ ຄ່ະ ຖາມວ່າມ່ວນບໍ່? ໂອ້ ກະມ່ວນແທ້ລະເນາະທຸກຄົນ ຄືຟັງແລ້ວມັນໄພເລາະດີເນາະ ນ້ອງລີເອງມັກແຮງທຸກຄົນ ເວລາຟັງຄົນໄທເພິ່ນລົມພາສາກາງກັນຫັ້ນນະທຸກຄົນ ເປັນພາສາກາງຫັ້ນນະເນາະ ທີ່ຖ້າເປັນພາສາລາວ ພາສາກາງກະຊິເປັນພາສາວຽງຈັນຈັ່ງຊີ້ເນາະທຸກຄົນ ທີ່ເພິ່ນໃຊ້ລົມກັນຈັ່ງຊີ້ນະ ຖ້າທຽບໃສ່ພາສາໄທກະຊິເປັນພາສາທີ່ຄົນກຸງເທບເພິ່ນລົມກັນນະທຸກຄົນ ອັນນັ້ນແຫຼະເປັນສິ່ງທີ່ນ້ອງລີເອງມັກທີ່ສຸດເລີຍເນາະ ເພາະວ່າລົງທ້າຍດ້ວຍຄັບ ລົງທ້າຍດ້ວຍຄ່ະ ຈັ່ງຊີ້ນະ ຟັງແລ້ວຮູ້ສຶກມ່ວນດີເນາະ ແລ້ວອີກສຳນຽງໜຶ່ງເນາະ ບໍ່ໄດ້ເອີ້ນວ່າພາສາ ສຳນຽງໜຶ່ງເນາະ ທີ່ນ້ອງລີເອງຟັງແລ້ວຮູ້ສຶກວ່າເພິ່ນ ຮູ້ສຶກວ່າເພິ່ນໃຈເຢັນຈັ່ງຊີ້ນະ ກະຊິເປັນສຳນຽງພາກເໜືອເນາະ ຊຽງໃໝ່ຈັ່ງຊີ້ນະທຸກຄົນ ໂອ້ ມັກຂະໜາດເລີຍ ອັນນັ້ນກະມີສະເໜ່ຄົນລະແບບເນາະທຸກຄົນ ມັກຄືກັນເນາະ. ມາບັດນີ້ມາຟັງຄອມເມັນກັນທຸກຄົນ ຄອມເມັນນີ້ເພິ່ນບອກວ່າ ໂດຍກະໂດຍເນາະທຸກຄົນ ໂດຍກະໂດຍ ໂດຍຄືອະໄລເນາະ ອັນນີ້ກໍຄືຄົນໄທເພິ່ນມາຖາມເນາະທຸກຄົນເນາະ ອີ່ຫຍັງກະໂດຍໄວ້ກ່ອນ ບໍ່ແນ່ໃຈວ່າທຸກຄົນຊິເຂົ້າໃຈສັບພາສາໄວລຸ້ນບໍ່ເນາະ ແຕ່ວ່າໄວລຸ້ນມັກເວົ້າກັນແນວນີ້ຊີ້ນະ ໂດຍກະໂດຍຊະໄປເນາະ ອັນນີ້ຄືຄອມເມັນຂອງຄົນລາວ ໂດຍກະໂດຍຊະເນາະ ໂດຍກະໂດຍ ໂດຍກະໂດຍເອື້ອຍ ອັນນີ້ຄືຄອມເມັນຂອງໄວລຸ້ນລາວເນາະທຸກຄົນເນາະ ທີ່ເພິ່ນໄປຄອມເມັນໃນຄລິບນັ້ນ ຄືຈັ່ງຄອມເມັນນີ້ເພິ່ນບອກວ່າ ໂດຍກະໂດຍ ຊັ້ນລະ ບໍ່ແມ່ນລາວ ຄັນວ່າບໍ່ມີໂດຍເນາະ ຄວາມໝາຍກໍຄື ຖ້າຄລິບຂອງພີ່ຄົນນີ້ບໍ່ມີຄຳວ່າໂດຍ ກໍຄືບໍ່ແມ່ນພີ່ຄົນນີ້ເວົ້າ ຈັ່ງຊີ້ນາເນາະ ຄວາມໝາຍຂອງຄຳນັ້ນເນາະທຸກຄົນ. ກະຊິປະມານນີ້ແຫຼະເນາະທຸກຄົນ ກະຖືວ່ານ້ອງລີເອງໃຈຟູເນາະ ໄດ້ເຫັນຄລິບນີ້ ເພາະວ່າເຫັນເພິ່ນເອົາພາສາລາວຂອງເຮົາໄປເວົ້າແລ້ວມັນໜ້າຮັກດີ ຈັ່ງຊີ້ນະເນາະ. ມັກແຮງຄລິບນີ້ເນາະ ກໍຖືວ່າເຮັດໃຫ້ມື້ນີ້ເຊົາຄຽດໄປໄດ້ໜ້ອຍໜຶ່ງເນາະທຸກຄົນເນາະ. ແຕ່ວ່າທ້າຍຄລິບນີ້ກະ ຖ້າຜູ້ໃດທີ່ຮູ້ວິທີແກ້ກະຊ່ວຍຄອມເມັນບອກນ້ອງລີແດ່ເດີເນາະ. ບໍ່ແນ່ໃຈວ່າເປັນຍ້ອນສະມາທິສັ້ນບໍ່. ນ້ອງເລງຄິດວ່າຕົວເອງບໍ່ໄດ້ເປັນຄົນສະມາທິສັ້ນເນາະ ເພາະວ່ານ້ອງເລງສາມາດເຮັດອີ່ຫຍັງດົນໆໄດ້ ຄືຈັ່ງອ່ານໜັງສື ນັ່ງອ່ານໜັງສືເປັນຊົ່ວໂມງ 2 ຊົ່ວໂມງ ຈັ່ງຊີ້ກະເຮັດໄດ້ເນາະ. ຖ້າຜູ້ໃດເປັນຄືກັນແລ້ວມີວິທີແກ້ບໍ່ ກະຊ່ວຍຄອມເມັນແດ່ທຸກຄົນ ເພາະວ່າມັນມີຜົນຕໍ່ການຮຽນ ມີຜົນຕໍ່ການໃຊ້ຊີວິດຂອງນ້ອງລີຄ່ອນຂ້າງຫຼາຍເນາະທຸກຄົນເນາະ. ກະຊິປະມານນີ້ແຫຼະທຸກຄົນ ດຽວເຈີກັນຄລິບໜ້າ. ສະບາຍດີ ສະຫວັດດີເດີ.